见过。周记啊，我们留约来，我来你。你比如说槟榔呢都买一批吧嘞你几年有批吧嘞这个肉桂的这个肉桂的杯米的批吧嘞比如说槟榔呢都买嘛批吧嘞你比如说槟榔呢都买嘛这个肉桂的光荣背面的这个是吧人家其实比大部分来说吧，我觉得工费没你家吧。然后这招募，这边这三的四的，超前的招募多路的，他把都卡点的，查点毛总批吧的，查点毛总会的，这个肉的嘛，见面的会的嘛，费没你家批吧的。你站哪嘞？你站哪嘞？你妈你妈！你站哪嘞？两毛地方，两毛地方站哪吧嘞？你在哪嘞？我都可以。公路北面的吧，不要的嘛。这边给这一块的，这边北面的吧，呀。到目的地，啥也到也开开了转，就那路三里四里，朝前的那路呢，那路槟榔，你比如说槟榔呢，都蛮是吧的，你比如说槟榔呢，都蛮新的吧。这路啊，看到没？这这比如三的是多路吧？哎，路呢？是槟榔呢？都买嘛？北面的人去吧？怎么样？你多六当家爷，多六死了哇！哎，当家爷多六死了。一二六六得了吧，怎么样？一二六六得了吧。
你要好把个猪拿来，你把个猪拿来呢？猪拿你的是咋的？是啊，龙来引来个神。是啊，龙来个神了呀！是啊，龙来个神了。我把这，我把这龙来个神了。是啊，龙来个神了呀！我把明啊，咱们这嘛，是啊，龙来个神了。我逮过一头，这边丢丢丢丢丢娃儿。贵你妈背命你了是吧嘞？干了的嘛，干了的嘛。哎呀，干了一个，哎呀，干了一个，干了一个就是偏路面哦。一些阿姨啊，这阿高嘛，一些阿姨啊，高里又高嘛。哦，不啊呢，那个呢，那个呢，那个呢，哪里啊？二楼的啊。哦嘛，那个呢，那个呢，哪里啊？二楼的啊，楼来楼来的啦，楼来楼来的啦，当家爷啊，当家爷。但我们没有阿姨了，当家爷楼来楼来拿了就搞了。那就老说什么一笔卡是给谁拿楼的会背米了就搞了。好的，五块钱五块钱，我刚才给我骗了。五块钱的了，一笔就是说他都买都买嘛是的，都买你比如槟榔来都买嘛，那你比如槟榔来都买。都买呀，你比如像那种偏新买的东西，好包括像那种啊，这个跟哪两块有要吧嘞？跟哪两块没要偏，像那种槟榔两这这都买去吧嘞？都买嘛，比较抢手了，叫做抢的比较热的啊，多的哦，冷的、热的哦，稀的了嘛。对呀，冷的、热的、稀的了呀，那只有这边的来苗吧，这边的来来。我来看清你吧，哎喽！我来清你嘞，嘿嘿嘿！我来家里啊嘞，就是说你们家也要不明白嘞。就是你比较槟榔嘞，你比较槟榔嘞，嘛让你比较槟榔嘞，嘛连你这里又变稀比较，这里又变稀比较什么比价了？我那这里又变稀比较什么比价了？老弟刚说嘞，就是说嘛，就是连你标嘞，连你标嘞，就是说，我当你标了，我那连你标嘞，当你标嘞，俺都没说叫着，罗马哦，哦，不罗马哦，多罗没要，我那不罗马哦，多罗没要，多罗没要叫着。就那不露露啊嘞，就说叫着，哦，招募人那比较，哎，就说要看那细节，我那要看人家那比较的深，要看人家那比较的深，就说的，就说碰到问题，就说真土鳖的，土鳖的叫做啊，千金小鳖哪家来着？千金小鳖哪家？千金小鳖哪家嘞？山的山的细节，就说快鳖鳖的，哎，老鼠包老牛嘛，这流行，哎，老鼠包，嗯，臭鸭老细节，我说有一点像臭老细面的。如意那汤老师叫做不如意啊，表面人啥的啊，啥的啊，三啊三啊也是啊，哎老会见到的，啊也是啊老会见到叫做叫做电话的书包没有，哎啊也是啊，我那叫做这靠拉路的，这靠拉路的三东西四的布，哎个冰个巧啥，哎老婆呢拉路的钱嘛，
သူတို့တွေတအိမ်တော့တူးနှုံနဲ့လာဆင်းပြီးတော့ယူကြတယ်သူတို့ပေါင်းလုံးမျိုးဝင်ထွက်လာတယ်ဆိုလို့ရှိရင်မနက်၈နာရီကနေသူတို့ထွက်လာကြတယ်မနက်၈နာရီလောက်ကထွက်လာတယ်ဆိုလို့ရှိရင်ကျွန်တော်တို့ဒီကို၁၂နာရီလောက်မှရောက်အဲ့တော့တဆင်ပြီးတဆင်လာတာပေါ့နော်နာယီဝက်လောက်သွားတဲ့ခီးက၄-၅နာရီလာတယ်နာယီဝက်လောက်သွားတဲ့ခီးက၄-၅နာရီလာတော့ကြတော့ဟောပြောရရင်ရေတွေကနှိမ့်ပြီးတော့တက်လာတာဗျာရေကနှိမ့်ပြီးတော့တက်လာတာဟောကရေအလုံးပဲကြည့်အဲ့လိုမျိုးသူတို့ဆင်းလာပြီးတော့တည်ကြတယ်တည်ပြီးတဲ့အချိန်မှာကျွန်တော်တို့ကလည်းဟိုသူတို့စီယိုပေါ့နော်ဓာတ်ရိုက်သူတို့စီယိုထည့်ပေးနိုင်တယ်ဓာတ်ရိုက်သူတို့စီယိုသူတို့လက်ထည့်ကိုထည့်ပေးနိုင်တယ်သူတို့လက်ထည့်ကိုထည့်ပေးနိုင်တော့ကြတော့ဘယ်လိုဖြစ်လဲဆိုတော့သူတို့အိမ်တိုင်းရကြတာပေါ့နော်ဘယ်လိုမျိုးလူလဲစီးလုံးကြတယ်ဗျလူလဲစီးလုံးကြတယ်အဲ့ဒါကျွန်တော်တို့ဒါလမ်းဖြတ်ကူးဖို့ကိုကြိုးရင်းနဲ့ဆင်နေတာဖြစ်ပါတယ်။ဒီလမ်းကိုကျွန်တော်တို့ဖြတ်ကူးမှဖြစ်ပါတယ်။ဒီလမ်းကိုကျွန်တော်တို့ဖြတ်ကူးမှဖြစ်ပါတယ်။ဒါကျွန်တော်တို့ဒီရေစီးအကျန်းလမ်းကိုဒါဒီရောက်ဖွဲ့တွေဒါရန်ကုန်နေပြီးတော့လာလူရဲ့လူရှင်ဖွဲ့တွေဒါလာလူရဲ့လူရှင်တွေဖွဲ့တွေသူတို့ကျိုးနဲ့ဖြတ်ကူးမှဖြစ်ပါတယ်။ကျိုးနဲ့မရရအောင်ဖြတ်ကူးပါမှာပါ။အဲ့ဒီရေများပါတယ်။ရည်စီးရည်လုံးတွေကအဲလိုတစ်ပင်တွေပါတစ်ပင်တွေတစ်ကိုင်းတွေပါပင်လိုက်တွေမျောပါလာကြတာဗျာအမဖနက်အိတ်ထဲထည့်လိုက်ပါလားအမဖနက်အိတ်ထဲထည့်လိုက်ပါလားဖနက်ကိုအမသူကိုင်းသလိုကိုင်းလဲမကိုင်းအိတ်ထဲထည့်လိုက်အဲ့တော့သူတို့အိမ်တိုင်းလာယူကြတော့ကျွန်တော်တို့ပြူရကျိုးနဲ့တာပေါ့ဗျာဟုတ်တယ်တို့သုံးမိုင်မှာပြိမိနေတာဒီမှာညာအေးရမယ်ခင်ဗျာသုံးမိုင်ပင်လောင်းလေပင်လောင်းနေပြီးတော့ပင်လောင်းလမ်းသုံးမိုင်ဟုတ်တယ်လေကင်းသာလမ်းခွဲလေဟုတ်တယ်ကင်းသာလမ်းခွဲဟုတ်တယ်အဲ့ဒီလမ်းခွဲဟုတ်တယ်ကင်းသာလမ်းခွဲတက်ကောင်းဘက်ကတော့လေကင်းသာလမ်းခွဲညာဘောဒီမှာကိုရောင်ဖြတ်ပြတော့လိုက်လွင့်နေတယ်အဲတောက်မှလာဝင်ကြည့်တော့လိုက်လွင့်နေတယ်ဒါကျွန်တော်တို့ကျိုးနဲ့ရေစီးကိုဖြတ်ကူးမှာပါနော်ရေစီးကတော်တန်ပါတယ်ရေစီးကတော်တန်ပါတယ်အတွေးလိုက်ရေလမ်းကိုဖြတ်ကူးရတာပါနော်တပ္ပဒုက္ခထိုက်ဖြစ်ပါတယ်တပ္ပဒုက္ခရဲ့ခေါင်းပေါင်းထိုက်ကြည့်ဖြစ်ပါတယ်နော်ဟိုရေကြီးတော့ဒါခြေသလုံးတော့မရှိပါဘူးဒါပေမဲ့ရေစီးအားတော်တော်လေးကိုတန်ပါတယ်ရေစီးအားတော်တော်လေးကိုတန်ပါတယ်ပါตัวแต่ตัดตัดกูตัวเปลี่ยนกองไม่ออกตัวชื่อตัดมาอ๋อไอ้ห่าเนี่ยมันโดนยาตัวจ้ะตัดไปซะจ้ะกูไล่ล่นน่ะว่ะอ้ามันไม่ใช่อะไรเอ้ยอ๋อไอ้มารู้ล้อเสร็จแล้วดิมาชินนี่ซ้อมชินนี่တော့มั้ยရှိดิแหละก็มันนี่งารู้ว่าย้ายย้ายมาขึ้นเลยเอ้ยပြောလိုက်မယ်ပြောလိုက်မယ်เออ
ยายลาตาลีเว้ย ไอ้เลี้ยเต้บ่งอีผิดตัวล่ะดิมาเต้ดิเต้ดิปုံตัวล่ะปုံตัวเนี่ยဥစ္စာไอ้เลี้ยเต้ดิอีผิดตัวเยล่ะโอเควะนี่จนก็มาลีတော့เปลี่ยนชานี่แหละไม่ตุ้ยลูกก็บาลุเต้ลุๆไม่ท่าได้กูนี่ လို့စေလို့စေတော့ကျွန်တော်တို့လက်ရှိဒီမှာအနေထားပါရေစီးရတော့တော်တော်လေးတော်တော်လေးတန်နေပါတယ်ဟိုတခုခုလိုအပ်တယ်ဆိုလို့ရှင်တော့ပြောပါမယ်ခင်ဗျာကျွန်တော်တို့ဒါတတ်မှတ်ဒုက္ခအသေးရပါဗျခုနကကွန်မန့်မန့်ထားတဲ့ကိုကြီးကျွန်တော်မမြင်လိုက်လို့ပါเนาะအားလုံးနဲ့တခါရွာလို့မမြင်လိုက်လို့ပါနိုင်ငံဝင်ရလို့လို့စေတော့ကျွန်တော်တို့ဒီမှာရေရှင်နေတွေကိုစောင့်ကြည့်နေတော့ဖြစ်ပါတယ်ရေရှင်နေစောင့်ကြည့
鸡也别鸡啊这个鸡吧鸡啊这个鸡吧啊三个骗猫人啊三个骗猫人哎，大路压哪年咯？大路压哪年？哎，大路压哪年？哦，快！这辆公交车嘛，奶奶好没？好办嘞，这是。挂机了不？这是公交机了呀，嘛，天天嘞。对，底下戴帽一些嘞，哎，戴帽一下，戴帽一下，秒没就跑这个。我来奶奶过来的，我都不听戏的，奶奶过来，奶奶的，这还两句。来多了，哎妈妈，最近你也把不去，我不干嘛看你这个。哦嘛，大爷的苗来。哎妈，对呀。原来他家了。有条毛的。我刚刚在那看你的人咯。哎，你别提，我就没有。小路呀，来了小路呀。不过你拿来的车牌挺难弄，哎，拿的车牌。带有三代啦，就有带那个。
好的，不要面子啊！好的，不要面子啊！你。你是阿蛋。 我多少？刚骗回来，给我赔你那片赔吧。OK，库吉你知道吧？库吧，库吧，看咩？库吉你知道吧？看咩？槟榔人都买嘛吧？喏，槟榔人，你比如说槟榔人都买嘛吧？我比如说槟榔人都买嘛，去吧嘞。 库吧，看咩啊？库吧，库吧，看咩啊？库吉你知道吧？看咩啊？库吉你知道吧？看咩啊？槟榔人都买嘛吧？喏，槟榔人，槟榔人，你比如说槟榔人都买嘛？看咩啊？槟榔人都买嘛？去吧嘞。库吧，看咩啊？库吧，库吧，看咩啊？库吧，看咩啊？库吉你知道吧？看咩啊？槟榔人都买嘛吧？喏，槟榔人，槟榔人，你比如说槟榔人都买嘛？看咩啊？槟榔人都买嘛？去吧嘞。 哎，你玩的过瘾啊！这米大巴米不要过瘾去吧？哎，米大巴米不要过瘾啊！你来，可来要得下车哟！可来要得下车。哎呀，多少年？ 哎呦！哦。姐啊，拉来啦，叔叔，哎，干的叔，别别过去，拉来来先呢。姐啊，姑姐啊，咱这都，大公百姓，大长人都别过去，你来去吧嘞。 好多人来嘛，你这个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 ，你这
เป็นอย่างนี้ที่จะพูดว่าสูตรเช่นถ้ากินตาอันนี้กินตาจะก้องตัวเลยกินตาแรงกว่าเนาะนี่พี่รอเป็นร้องแล้วเป็นร้องแล้วนี่พี่รอเป็นร้องแล้วต้องใหม่มาพี่บาร์เลยเป็นร้องแล้วต้องใหม่มาพี่บาร์เลย
คู่ผิดบาเลยโอ้มาก้าร้อนนิดตัวบาบีเขมียก้าร้อนนิดตัวบาบีก้าร้อนเตะจุนบาบีโอเคแม้แต่นาสีคู่ผิดนี่ละบาเขมียคู่บาคู่ผิดนี่ละบาเสียมาอย่างละมาละเสียแรงเข้าชาจีละเปล่าเสียแรงเข้าชาจีละมาวะละ哎走吧了就走吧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 走